ସବୁକେ ମୋର୍ କୋରାପୁଟିଆ ଜୁହାର୍। ତ ଆଶା କଲିନି ସବୁ ଲୋକ୍ ଭଲ୍ ରହିସା, ମୁଇଁ ମିଶା ଆଜିକାଲି ଟିକେ ଟିକେ ଭଲ୍ ଅଛେ। ତ ମୁଇଁ ଆଜି ତମକେ ମୋର୍ ଇନଷ୍ଟାଗ୍ରାମ ସସ୍ପେଣ୍ଡ ରହିଲା, ସବୁ ଲୋକ୍ ଜାନାସ୍। ବାକି କେତେ ଲୋକ୍ ନା ଜାନି ମିଶା ରହିସା, ମୋର୍ ଇନଷ୍ଟାଗ୍ରାମ ଆଇଡି ସସ୍ପେଣ୍ଡ ରହିଲା। ତ 15 ଦିନ ପରେ ଆଇଲା। ତ ମୁଇଁ ଖାଇଟା କଲା କେ ମୋର୍ ଇନଷ୍ଟାଗ୍ରାମ ଆଇଡି ଆରି 15 ଦିନ ପରେ ମୋର୍ ପାଖେ ଯେନ୍ତି କେ ସେନ୍ତି ଉଠି ଆଇଲା। ତ ସବୁ ମୁଇଁ ମୋର୍ ଆଡ୍ରେସ୍ ମିଶା ଏତି ଦେଇଦେବି। ବହୁତ ଲୋକ୍ ଭାଇମାନେ ମକେ କମେଣ୍ଟ ମେସେଜ୍ କରତେ ରହିଲା, ଭାଇ ତମର୍ ଘର୍ କନ୍ତି, ଘର୍ କନ୍ତି, ଘର୍ କନ୍ତି, ବହୁତ ମେସେଜ୍ ଆଇଲା ଅଛେ। ତ ମୋର୍ ଫୁଲ୍ ଆଡ୍ରେସ୍ ମିଶା ଦେଇଦେବି ଏ ଭିଡିଓ ଲଗେ। ଭିଡିଓ ଲଗେ କଣ୍ଟିନ୍ୟୁ ଲାଗି ରୁହା। ବହୁତ ଯଦି ଜାନବା ଜିନିଷ କହିବେ, କେ କେ ଭିଡିଓ ବନାଇଲାସ୍ ନି କି, ଏବେ ଆଗକେ ବନାଇସା ମିଶା, ସେମନ୍ ସବୁ କିଛି ଟିକେ ଟିକେ ଯେତ୍କି ଜାନି ସେତ୍କି ଟିକେ ଶିଖାଇବି ଆରି, କାଇଟା କଲେ କେନ୍ତି ହେଇସି। ତ ଭିଡିଓ ଲଗେ ଲାଗି ରୁହା ଲାଷ୍ଟ ଯାକ। ତ ଭିଡିଓକେ ଡେରି ନ କରି ଏବେ କଣ୍ଟିନ୍ୟୁ ଆରମ୍ଭ କରବା। ତ ଚାલો। ବହୁତ ଲୋକମାନେ ମୋର୍ ଆଇଡିକେ ଫେକ୍, ତୋର୍ ଇନଷ୍ଟାଗ୍ରାମ ଆଇଡି ଫେକ୍ ରହିଲା, ଫେକ୍ ରହିଲା, ଫେକ୍, ଫେକ୍ ବୋଲି ବହୁତ ଲୋକମାନେ ମକେ ବହୁତ ଏନ୍ତି ମଜାକ ମିଶା କରତେ ରହିଲା। ତ ଭାଇ, ଯାର୍ ଆଇଡି ଫେକ୍ ରହିସି କି ନାଇଁ, ତାରଟା ରିଟର୍ନ ନ ଆସେ। ତ ମିଶା ଏନ୍ତି ଲଗଇନ୍ କରିଦେଇ ରି ଭାଇ, ଅଲଗା ଲୋକର ଇନଷ୍ଟାଗ୍ରାମ ଆଇଡିକେ, ଅଲଗା ଲୋକ ମିଶା ଡରି ଯାଇ ରି ଭାଇ, ଆରେ ଫେକ୍ ଆଇଡି ଡାବୁ ଦେଇ ଦେଇ କରି ମିଶା ଫେକ୍ ଆଇଡି ଫଲୋ ବଢ଼ାଇ ରି ଭାଇ। ସେଟାର ପାଇଁ ତ ମୁଇଁ ତମକେ ସେତ୍କିରେ ମିଶା ଇନଷ୍ଟାଗ୍ରାମ ଆଇଡି ତୋର ଗାଲେ ଆର୍ ତୋର ରିକଭର ନୁହେଁ, ମୁଇଁ ତମକେ ସବୁ କିଛି ଶିଖାଇବି। ତ ଭିଡିଓକେ କଣ୍ଟିନ୍ୟୁ ରୁହା। ଆରେ ମୋର୍ ଫୁଲ୍ ଆଡ୍ରେସ୍ ଟିକେ କହିଦେବି, ସବୁକେ ଲାଗି ରୁହା। ଆରି ଗୋଟେ କଥା, ଭିଡିଓରେ ନୂଆ ଆସି ରହିଲେ ଗୋଟେ ଲାଇକ୍ କରିଦିଆ, ସେୟାର କରି ନ ଦିଆ, ସବସ୍କ୍ରାଇବ୍ କରିଦିଆ, ଏତ୍କି ଏକା ମୋର୍। ଆରେ ଭଲଟା କମେଣ୍ଟ କରିଦିଆ। ମୋର୍ ଗାଉଁ ହଇଲାନି ମନ୍ତ୍ରୀପୁଟ, ଆରେ ମୋର୍ ପଞ୍ଚାୟତ ହଇଲାନି ମାଛୁଣ୍ଡ, ବ୍ଲକ୍ ହଇଲାନି ଲମତାପୁଟ, ଜିଲ୍ଲା ହଇଲାନି କୋରାପୁଟ। ଆମର୍ ଗାଉଁ ମାଛକୁଣ୍ଡ ପାଖେ ଅଛେ। ମାଛକୁଣ୍ଡ ନି 3 କିଲୋମିଟର ହେଇସି। କେ ମିଶବା ପାଇଁ ଚାହିଁଲାସ୍ ନି ବୋଲେ DM ମିଶା କରିପାରାସ୍, ମୁଇଁ ମାଛକୁଣ୍ଡ ମିଶା ଦେଖାଇ ପାରି, ଆର୍ ଲମତାପୁଟ ମିଶା ଦେଖାଇ ପାରି। ଆରି କାଇଟା କହିବେ? ତ ଯୋଉ ମୋର୍ ଇନଷ୍ଟାଗ୍ରାମ ଆଇଡିକେ କେନ୍ତି ରିକଭର କଲି ସେ ବିଷୟରେ କିଛି କହିବି ଶିକ୍ଷା। ଆରେ ଭାଇ, ମୋର୍ ବହୁତ ଲୋକ୍ ଏନ୍ତି ଖରାପ କମେଣ୍ଟ କରତ୍ ନାଇଁ ହେଲା, ଗୋଟେ ନାନୀ ଖରାପ କମେଣ୍ଟ କରି ରହିଲା। ତ ସେଟା ମିଶା ଗାଉଁଟା ତ, ସେ ଆର୍ ଗୋଟେ ଚ୍ୟାନେଲ୍ ଲୋକ୍ କରି ରହିଲେ। ଏନ୍ତି ବହୁତ ଲୋକ୍ ଭଲ ପାଇବା ଦେଲା ଇନ ହେଲା। ଫେକ୍ ଆଇଡି ବୋଲି ଜନ୍ ଜନ୍ ଲୋକ୍ କହିତେ ଆଗେ କେ ଫଲୋ କରଲାଇନି ଭାଇ। କେ ମୋର୍ ଭିଡିଓ ଷ୍ଟାର୍ଟିଂ ଲୁ ଦେଖଲା ଅଛୁ କି ନାଇଁ, ସେ ଏକା ଜାନି ରହି ଭାଇ। ବହୁତ ଭିଡିଓ ବନାଇଲି ଅଛି, ବହୁତ ବହୁତ ଭିଡିଓ ବନାଇ ଅଛି ମୁଇଁ ହେଲା। ମୋର୍ ଇନଷ୍ଟାଗ୍ରାମ ପ୍ରୋଫାଇଲ୍ ଲଗେ ଡିସେ ନାଇଁ, 150ଟା ଡିସଲାନି। ମୁଇଁ ଅଧେ ଭିଡିଓ ହାଇଡ୍ କରି ଅଛି ହେଲା। ବହୁତ ଭିଡିଓ ବନାଇ ଅଛି। ଗୋଟେ 150ଟା ଭିଡିଓରେ କେ ମିଶା ଭାଇରାଲ୍ ନ ହତ୍, 15-20 ହଜାର ଫଲୋଅର୍ସ ନ ହତ୍। ଷ୍ଟାର୍ଟିଂ ମାନେ ଭିଡିଓ ବନାଇ ଚାଲଲି ଭାଇ, 2025ରେ ଇନଷ୍ଟାଗ୍ରାମ ଖୋଲଲି, 2025ରେ ମିଶା ନାଇଁ, 2024 ଲାଷ୍ଟରେ ଖୋଲଲି, 2025 ମସିହା ଆରମ୍ଭ ହେଇବା ପାଖାପାଖି ଖୋଲଲି। ଭିଡିଓ ବନାଇ ନାଇଁ, ଖୁଲବାର ମାନେ ଭିଡିଓ ବନାଇ ନାଇଁ। ମକେ ଭିଡିଓ ବନାଇବାରେ ମିଶା ଏନ୍ତିରେ ଭଲ୍ ନ ଲାଗତେ ରହିଲା ଆଗେ। ଏବେ କେନ୍ତି କେନ୍ତି କରି ଭିଡିଓ ପେଜ୍ ମିଶା ଦେଖାଇବାକେ ବହୁତ ଲାଜ ହୋଇତେ ରହିଲେ। ବହୁତ ଲାଜ ହୋଇତେ ରହିଲି, ଗୋଟେ ଭିଡିଓ ମିଶା କରି ନା ପାରତେ ରହିଲି। କେନ୍ତି କରଲି କାଇଟା କିଛି ମୁଇଁ ମିଶା ବୁଝି ନା ପାରଲିନି ବୋଇଲା ପାରା। ଆରେ ଗୋଟେ ଚ୍ୟାନେଲ୍ ଲୋକ୍ କହି ରହିଲି, ମୁଇଁ ଫେସବୁକ୍ ଲଗେ ଆଗ ତ ପୋଷ୍ଟ କରତେ ରହିଲି ଫଟୋ ଗୋଟେ ଲଗାବ ବୋଲି। ତ ଫେସବୁକ୍ ଲଗେ ଏନ୍ତି ପୋଷ୍ଟ କରି କରି ଇନଷ୍ଟାଗ୍ରାମ ଲଗେ ଆଇଲି, ଇନଷ୍ଟାଗ୍ରାମ ଚଲାଇ ମିଶା ନା ଜାନି ରହିଲି। ତ ଇନଷ୍ଟାଗ୍ରାମର ପାସୱାର୍ଡ କାଇଟା କି କାଇଟା କାଇଟା, ଲାଇକ୍ କମେଣ୍ଟ କାଇଟା କିଛି ନା ଜାନି ରହିଲି। କେନ୍ତି ଶିଖଲି କାଇଟା ମକେ ମିଶା ଜାନା ନାଇଁ। ତ ଯେ ଯେ ମିଶା ମକେ ସପୋର୍ଟ କଲା ନାଇଁ, ସେମନକେ ଦିଲ୍ ସେ ନମସ୍କାର। ମୁଇଁ ଦେଖି ରହିଲିନି ଯେ, ଆମର୍ ଗାଁର ଲୋକମାନେ ମିଶା ଲାଇକ୍ କରି ରହିଲା ନିକେ, ସବୁ ଭିଡିଓ ଲଗେ ଗୋଟେ ଗୋଟେ ଲାଇକ୍ ଦେଲା ହିଁ, ତ ତାକର୍ ଭିଡିଓ ଲାଇକ୍ ମନ ମିଶା ଦେଖି ଦେଖି ଟିକେ ଖୁସି ଲାଗଲାନି। ତ ଆମର୍ ଗାଁର ଲୋକକେ ମିଶା ଧନ୍ୟବାଦ। ଆରେ ଯେ ଯେ ସପୋର୍ଟ କଲାସ୍ ନାଇଁ, ମୁଇଁ କେତେ ଲୋକ ଦେଖି ରହିଲି ନିକେ, ସବୁ ଭିଡିଓ ଲାଇକ୍ କଲାସ୍ ନିକେ, କହିବା କା ନୁହେଁ ଆରେ ବହୁତ ଖୁସି ଲାଗଲାନି। ଜୋନ୍ ଜୋନ୍ ଲୋକ୍ ମାନକେ ମିଶା ମୁଇଁ ଦେଖିଲିନି, ମନ୍ ମକେ ସପୋର୍ଟ କଲାଇନି। ମୁଇଁ ମୋର୍ ଭିଡିଓ ଯେନ୍ତି ରଖି ନା, ମକେ ନିଜକେ ଭଲ୍ ନ ଲାଗିତେ ରହିଲେ ମିଶା ସବୁ ଭିଡିଓ ଲାଇକ୍ ଦେବାଟା ଦେବେ। ମୋର୍ ଇନଷ୍ଟାଗ୍ରାମ କାଇଟା ପାଇଁ ସେନ୍ତି ରହିଲା ବୋଲେ, ଇନଷ୍ଟାଗ୍ରାମ ଭାଇ ବି ରହିଲା, ମୋର୍ ଆଇଡି ଫେକ୍ ମିଶା ରହିସି। ଫେକ୍ ବୋଇଲେ ଜନମ୍ ଡେଟ୍ ଏଇଟା ମୋର୍ ଯଦି ମିଷ୍ଟେକ୍ କରିହେଲେ ସରି, ମୋର୍ ତରେ ନ ଆଇତା କିଆ, ଫେକ୍ ନ ରହିଲା ବୋଲେ ଆଇଲା। ତ ବହୁତ ଭାଇ ମାନେ ମିଶା ମକେ ଫେକ୍ ଫେକ୍ ବୋଲି କହିତେ ରହିଲା, ତାକର୍ ଡାଉଟ୍ କ୍ଲିୟର୍ ରହିଲା। ତ ଯାଇ ରହିଲା ବୋଲା ତୋର ଫେକ୍ ଇଡ଼ି କନ୍ ଫେକ୍ ରହିଲେ ସରି ନ ଆସେ ଭାଇ। ଏକାଉଣ୍ଟ ଆଇବାର ବହୁତ କଷ୍ଟ। ଆମର କେତେ ଲୋକର ଗାଲା ଅଛି ଆସେ ନାଇଁ। ସେ ଅନିଲ ଭାଇ ମାନେ, ଜଣେ ଅନିଲ କମେଡି ବୋଲେ ମାଲକାନଗିରି ଅଛି। ଆରେ ବହୁତ ଲୋକର ଆଇଡି ଡିସେବଲ୍ ରହିଲା ଅଛି, ମୋର ଡିସେବଲ୍ ନ ହେଲା। ତ ସେଟାର ପାଇଁ ଆଇଲା, ମୋର ଆଇଡି ସସ୍ପେଣ୍ଡ ମିଶା ନ ରହିଲା। ସେ ଇନଷ୍ଟାଗ୍ରାମ ମାସେକ ମକେ ଚାନ୍ସ ଦେଇଥିଲା, ମାସେକ ଭିତରେ ମୁଇଁ ଯଦି ଡକୁମେଣ୍ଟ ଅପଲୋଡ଼ କରି ନ ଆନଲେ ମୋର ଆଇଡି ମିଶା ନ ଆଇତା। ଗୋଟେ ମାସ ଚାନ୍ସ ଦେଇସି, ସବୁ ଠିକ୍ ରହିଲେ ଆଇସି, ନହେଲେ ନ ଆସେ। ତ ଆମର ଦେବେନ୍ଦ୍ର ଭାଇର ମିଶା ତେତିର୍ ଆମର ସାଙ୍ଗ ପିଲାର ଗୋଟେ ରହିଲା ଡିସେବଲ୍, ତାର ଆଇଡି ମିଶା ଆସେ ନାଇଁ। କେତେ ଲୋକ ଡିସେବଲ୍ ରହିଲାଟା ମୁଇଁ ନା ଜାନି ସେଟା। ଅପଲୋଡ଼ your ID problem, ଏଟା ମୋର ରହିଲା, ମୁଇଁ ସେଟା କହିଦେବି। ସେ ଡିସେବଲ୍ ତ ମକେ ଜାନା ନାଇଁ, ସେ କାଇଟା ଯଦି ବହୁତ କାସେଟା ଆଇଡି ଲଗେ କାଇଟା କରିଦେଇରିବେ, ସେଟା ପାଇଁ ସେମିତି ହୋଇଲାନି। ମୁଇଁ କାଇଟା କରି ନାଇଁ, ମୁଇଁ କାଇଟା କରି ନାଇଁ ଆଇଡି ଲଗେ। ମୋର୍ ତ ସବୁ କିଛି ଠିକ୍ ରହିଲା, ସେଟା ପାଇଁ ଆର୍ ଥରେ ଆଇଲା। ଡେଟ୍ ଅଫ୍ ବାର୍ଥ ମିଶା ମୁଇଁ ଠିକ୍ ସେ ଖୋଲି ରହିଲି, ଆରେ ନାଁ ମିଶା ଠିକ୍ ସେ ରଖି ରହିଲି, ଆରେ ଷ୍ଟାଇଲିଂରେ ରଖିଦେଇ ରହି ଭାଇ ଯେ ସ୍ମାଇଲ୍ସ ବୟ ଏଟା ସେଟା ରଖିଦେଇ ରହିଲି, ସରି, କ୍ରେଜି ବୟ ଏନ୍ତିଟା ଆମର ରଖିଦେଇ ରହିଲି, ସରି। ନୋ ଏ ଭାଇ ମାନେ ଟିକେ ଅରିଜିନାଲ୍ ନାଁ ଲଗେ ନିଜର ଆଧାର କାର୍ଡ ଲଗେ ଜୋନ୍ଟା ରହି ସେଟା ରଖା, ଆର୍ ୟୁଜର ଆଇଡି ଲଗେ ଜୋନ୍ ନାଁ ମିଶା ରଖଲେ ସେ କ୍ରେଜି ବୟ କି କାଇଟା ତୋର ମନ ଇଚ୍ଛାରେ ରଖିପାରୁସ୍। ତ ମୁଇଁ ମୋର୍ ଆଇଡି ମିଶା ଶୀଘ୍ର ଆଇତା। ସେଟା ମୁଇଁ ବହୁତ ଟ୍ରାଏ କରିଦେଇ ରହିଲି ସେଟା ପାଇଁ। ଆଧାର କାର୍ଡ ପାରାଟା ନିଜର ଫେସ୍ ମନ ମିଶା ଏମିତି ଦେଖାଇ ଦେଖାଇ ସ୍କାନ୍ କରି କରି ବହୁତ ଆରି ଟ୍ରାଏ କରି ରହିଲି, କାଇ ସବୁ କିଛି ଟ୍ରାଏ କରି ରହିଲି, ହୁଏ ନାଇଁ। ବହୁତ ଆରି ତିନ୍ ଆରି ଭିତରେ ସେଟା କରବାର ମୁଇଁ ବହୁତ ଟ୍ରାଏ କରିଦେଇ ରହିଲି ଯେ ଏନ୍ତିରେ ବି ଉଠି ଆଇଲା। ଭଲ୍ ହେଲା, ଭଲ୍ ଖୁସି ଟିକେ ଲାଗଲା ପାଇବାରେ। ମୋର୍ ୟୁଟ୍ୟୁବ୍ ଆଇଡି, ଇନଷ୍ଟାଗ୍ରାମ୍ ଆଇଡି ପାଇଁ ଗଲା, ତ କିଛି କଥା ନାଇଁ, ଗୋଟେ ଗୋଟେ ସବସ୍କ୍ରାଇବ୍ କରିଦିଆସ, ହୋଇଯାଏସି। ମନିଟାଇଜ୍ ମିଶା ହେଇତା ସେ ୟୁଟ୍ୟୁବ୍। ବହୁତ ସେ ୟୁଟ୍ୟୁବ୍ ଗଲା ସେ ଟିକେ ବାଧଲା, ଇନଷ୍ଟାଗ୍ରାମ୍ କିଛି ନାଇଁ। ଆରି ଗୋଟେ 2-3 ମାସ ଭିତରେ ଆରି ଗୋଟେ 10K କରିଦେଇଛି, ସେଥି ମିଶା ବହୁତ ସପୋର୍ଟ କରତେ ରହିଲା। ନୂଆ ଆଇଡି ଖୋଲି ରହିଲି ତ ନୂଆ ଆଇଡି ମିଶା ବହୁତ ସପୋର୍ଟ ଦେଲା। ବହୁତ ଖୁସି ଲାଗଲା। ଆରେ ୟୁଟ୍ୟୁବ୍ ଚ୍ୟାନେଲ୍ ଯେମିତି ନୂଆଟା ଖୋଲି ସେମିତି ସପୋର୍ଟ ଦେଲା ଭାଇ, ସବୁକେ ଦିଲ୍ ସେ, ଦିଲ୍ ସେ ଧନ୍ୟବାଦ। କାଇଟା ଆରି କହିବେ, ଯେତ୍କି ଧନ୍ୟବାଦ ଜଣାଇଲେ ମିଶା ନ ସାରେ ବୋଇଲା ହଁ। ତ କାର୍ ଆଇଡି ମିଶା ଯଦି ପ୍ରୋବ୍ଲେମ୍ ହଇଲାନି ବୋଲେ ମକେ କଣ୍ଟାକ୍ଟ କରା। ମୋର୍ ଇନଷ୍ଟାଗ୍ରାମ୍ ଆଇଡି କୋରାପୁଟିଆ ନୁନା ସଞ୍ଜିତ ବୋଲି ଅଛି। ସବୁ ଲୋକ୍ କାର୍ ଆଇଡି ଯଦି ପ୍ରୋବ୍ଲେମ୍ ହଇଲେ DM କରା, ମୁଇଁ ସବୁର୍ ମେସେଜ୍ ରିପ୍ଲାଏ ଦେବି। ମୁଇଁ ସେମିତି କା ସେଟା ନାଇଁ। ସେ ଟ୍ରାଭେଲର୍ କୃଷ୍ଣା ଭାଇନାକେ ମୋର୍ ଆଇଡି ସସ୍ପେଣ୍ଡ ହଉ କହିଲି ଟିକେ, ମୋର୍ ଆଇଡି ଟିକେ ସସ୍ପେଣ୍ଡ ହେଇଗଲା, କେନ୍ତି କରବି ତୁଇ? ସେ ଟିକେ ଆମର୍ କୋରାପୁଟର ବଡ଼୍ ୟୁଟ୍ୟୁବର୍, ବଡ଼୍ କ୍ରିଏଟର୍ ବୋଲେ ମୁଇଁ ତାକେ କହି ରହିଲି, ଗର୍ବ, ଆମର୍ କୋରାପୁଟର ଗର୍ବ ମାନାଇ ବୋଲେ। ତ ସେ ଭାଇନା ମକେ କା ସେଟା 30-40 ଆରି ଫୋନ୍ କଲି, ସେ ଫୋନ୍ ମିଶା ଉଠାଏ ନାଇଁ, ତ କିଛି କଥା ନାଇଁ, ସେ ଟିକେ ବିଜି ରହିସି ତ ବୋଲେ ମାନଲି। ତ ଆରି ଗୋଟେ ଦିନ ଗୋଟେ ମେସେଜ୍ କରି ରହିଲି 30-40ଟା ପାରା। 5-6 ଦିନ କି 7 ଦିନ ପରେ ରିପ୍ଲାଏ କଲା। ସେତ୍କିରେ ମିଶା ମାନଲି, ଭାଇ ମୋର୍ ଇନଷ୍ଟାଗ୍ରାମ୍ ଏନ୍ତି ଏନ୍ତି ସସ୍ପେଣ୍ଡ ହେଇଗଲା ଅଛେ, କେନ୍ତି କରବି ବୋଇଲି। ମୁଇଁ ଆରି କାଏଟା କରବି ବୋଇଲି, ଏନ୍ତି କହିଲେ ଯେ ମୋର୍ ଭିଡିଓ ଗୋଟେ ବନାଇଦେ ଭାଇ, କା ସେଟା ନୂଆ ଆକାଉଣ୍ଟ ଗୋଟେ ଖୋଲି ଅଛି, କୋରାପୁଟିଆ ପିଲା ମୁଇଁ ମିଶା, ମୁଇଁ ତୋକେ ଜାନା ଚିହ୍ନାର ବୋଲେ ତା କହିଲି, ନହେଲେ ମିଶା ମୁଇଁ ନା ଜାନି ରହିଲି ନ କହିତି। ଆମର୍ ଗାଁ ମିଶା ଆସି ରହିଲେ, ତାର୍ ସାଙ୍ଗେ ଭେଟ୍ ଘାଟ ମିଶା ରହିଲି। ଆରେ ସେଟା ପାଇଁ ବୋଲେ ମୁଇଁ ତାକୁ କହିଲି, ଭିଡିଓ ଗୋଟେ ବନାଇ ଦେ ଭାଇ, ଗୋଟେ ନୂଆଟା ଇନଷ୍ଟାଗ୍ରାମ ଚ୍ୟାନେଲ୍ ଖୋଲି ଅଛି, ସବୁ ଲୋକ୍ ଟିକେ ଜାନ୍ ଭାଇ। ମୋର୍ ପାଖେ କାଁ ସେଟା ତାକେ ମିଶା ନ କହିତି, ମୋର୍ ଇନଷ୍ଟାଗ୍ରାମ ଆଇଡି ନ ରହିଲା, ସବୁ ତ ଏକା ମାଡେ, ସବୁ ମିଶା ମୁଇଁ ଗୋଟେ କା ଚଲାଇଥିଲି, ସସ୍ପେଣ୍ଡ ରହିଲା। ସେଟା ପାଇଁ ମୋର୍ ତାର୍ ଟିକେ ଫଲୋଅର୍ସ ଅଛି କି ନାଇଁ, ସେ ଜାନ୍ ଭାଇ ଟିକେ ମୋର୍ ଫଲୋଅର୍ସ ମାନେ ଜାନତ୍ ବୋଲେ ମୁଇଁ ତାକେ ଭିଡିଓ ଟିକେ ଗୋଟେ ବନାଇ ଦେ ବୋଇଲି କେ। ସେ ନନ୍ଦପୁର ଆଉ ମିଶିକରି ବନାମୁ ଭାଇ। ମାଛକୁଣ୍ଡ ନି ନନ୍ଦପୁର ତାକେ ଯାଇ ମିଶିକରି ଗୋଟେ 30 ସେକେଣ୍ଡ ଭିଡିଓ କେ ତାର୍ ସଙ୍ଗେ ମିଶିକରି ଭିଡିଓ ବନାଇବାର ବୋଲେ ଭାବ। ଡାବୁ କାସୋ ମୋର୍ କେ ତ ବେଶୀ ଆଛେ ଜାନି ମିଶା। ଆମେ ମିଡିଲ୍ କ୍ଲାସ୍ ଫ୍ୟାମିଲି, ଆନ୍ତିରେ ମିଶା ଡାବୁ କାସୋ ତାକେ ନାଇଁ ବେଲେ ତାକେ ମିସ୍ ପାଖେ ନନ୍ଦପୁର ଗଲେ ସେ ମୋ ଭିଡିଓ ବନାଇ ଦେଇସି। ବହୁତ ମୁଇଁ ତାକେ ତାର୍ ଭିଡିଓ ମାନେ ମିଶା ଦେଖି ରହିଲି ନି। ଆରେ ପରବ କାଇ ଭିଡିଓ ମାନେ ବନାଇ ଦେଲାନି, ମୁଇଁ ବନାଇ ଦେଇସି ବୋଲି ତାକେ କହିଲି, ତ ବନାଇ ଦିଏ ନାଇଁ ଏତ୍କିରେ ମିଶା। ଠିକ୍ ଆଛେ। ତ ସେନ୍ତି ବୋଲେ ଟିକେ ବେଶୀ ଦୁଃଖ ଲାଗଲା ଭାଇ, ମୋର୍ ଆଇଡି ସସ୍ପେଣ୍ଡ ରହିଲା ଯେ ତାକେ ମିଶବାର୍ ଯିବି ପୁନି ଯେ ମୋର୍ ଆଇଡି ଆଇସି କି କାଇଟା? ଦୁଃଖ ଲାଗଲା ଭାଇ। ମାଛକୁଣ୍ଡ ନ 30-40 କିଲୋମିଟର ତାକେ ମିଶବା ଯିବା ବେ ବୋଇଲେ ମୋର୍ ଆଇଡି ସସ୍ପେଣ୍ଡ ହେଇଗଲା, ତାକେ ମିଶି କରି ଆର୍ ତାକେ କାଇଲା। ବହୁତ ଟିକେ କଷ୍ଟ ଲାଗଲା। ତ ଭାଇ ଦେଖତା ରହିଲେ ମିଶା କ୍ଷମା କରିଦେଲା, ଖରାପ କଥା କହିଲିନି। ତୋର୍ ୟୁଟ୍ୟୁବ୍ ଲୋକ ଦେଖିଲେ, ଭିଡିଓ ଦେଖିଲେ ଯେ ମୋର୍ ଇନଷ୍ଟାଗ୍ରାମ ଆଇଡି ଲଗଇନ୍ କଲେ, ବହୁତ ଆଡ଼େ ଟ୍ରାଏ କରିଦେଲି। 7 ଦିନ ପରେ, 7 ଦିନ ତମେ ମିଶା ତମର ଆଇଡି ସେମିତି ହୋଇଲା ବୋଇଲେ 7 ଦିନ ଛାଡ଼ି କରିଲି ଆଧାର କାର୍ଡ ନହେଲେ ପାନ୍ କାର୍ଡ ଅପଲୋଡ୍ କରା, ନହେଲେ ଡ୍ରାଇଭିଂ ଲାଇସେନ୍ସ କାଇଟା ରହିଲେ ସରି ଅପଲୋଡ୍ କରା, ନହେଲେ ଏଟିଏମ୍ କାର୍ଡ ଉଠି ଆଇସି। ଠିକ୍ ରହିଲେ ଆରେ ଜନ୍ମ ଡେଟ୍ ଆରେ କା ସେଟା ନାଁ ଠିକ୍ ରହିଲେ ଉଠି ଆଇସି, କାଇକେ ନ ଆସେ। ତ ଠିକ୍ ରହିଲେ ଉଠି ଆଇସି। ଆରେ ଫେକ୍ କାଇଟା ରହିଲେ ସରି ନ ଆସେ। ତ ସବୁକେ ଦିଲ୍ ସେ ନମସ୍କାର। ଭିଡିଓ ଭଲ୍ ଲାଗିଲେ ଗୋଟେ ସବସ୍କ୍ରାଇବ୍ କରିଦିଆ, ଲାଇକ୍ କରିଦିଆ, କମେଣ୍ଟ କରିଦିଆ। ଆରେ କାଇଟା ଯଦି ପ୍ରୋବ୍ଲେମ୍ ରହିଲାନି ବୋଲେ ମୋକେ ମେସେଜ୍ କରା, ମୁଇଁ ସବୁ ରିପ୍ଲାଏ ଦେବି। ଯେମିତି ସେ ଟ୍ରାଭେଲର୍ କ୍ରିଷ୍ଣା ଭାଇନା ପାଖେ ଆଟିଟ୍ୟୁଡ୍ ନାଇଁ। ଦେଖା ହେବା ନେକ୍ସଟ ଭ୍ଲଗ୍‌ରେ।